ܒܢܝ̈ ܐܘܡܬܝ ܡܘܚܒ̈ܐ، ܐܝܬܠܝ ܣܒܪܐ ܡܘܒܣܡ ܠܘܟܘܢ ܒܚܙܝܬܐ ܕܐܗܐ film clip، ܘܗܕܝܐ ܡܛܐ ܠܗ ܥܕܢܐ ܩܕ ܡܬܢ ܩܬܘܟܘܢ ܚܕܐ ܗܡܙܡܬܐ ܒܝܕ ܡܝܩܪܐ ܐܠܝܣ ܝܠܕܐ، ܕܒܪܢܐ ܕܐܫܘܪܣܬ ܘSave Assyria Front. ܡܝܩܪܐ ܐܠܝܣ ܝܠܗ ܗܡܙܘܡܐ ܒܘܬ ܙܕܩܐ ܕܐܘܡܬܐ ܐܫܘܪܝܬܐ ܓܘ ܥܝܪܩ. ܬܝܡܘܢ ܓܫܩܚ ܥܠܗ ܡܥܘܕܠܐ. ܒܢܝ̈ ܐܘܡܬܝ ܡܘܚܒ̈ܐ، ܦܪ̈ܓܢܐ ܕܐܫܘܪܣܬ، ܓܘ ܟܠܗ ܡܬܥܡܪܢܝܬܐ، ܩܕܡܬܘܟܘܢ ܒܪܝܟܐ. ܐܝܩܪܐ ܓܘܪܐ ܩܬܝ ܕܡܩܪܒܢ ܠܕܐܗܐ ܚܘܪܙܐ ܩܬܘܟܘܢ ܒܢܝ̈ ܐܘܡܬܝ، ܐܝܟ ܕܬܢܝܢ ܩܬܘܟܘܢ ܒܢܝ̈ ܐܘܡܬܝ، ܬܠܬܐ ܐܪܒܥܐ ܚܘܪ̈ܙܐ ܕܥܒܪ، ܚܘܝܐ ܕܚܘܐ ܩܕܡ ܥܕܢܐ، ܡܢ ܣܒܒ ܐܢܐ ܦܠܛܢ ܗܘܐ ܡܢ ܐܬܪܐ ܚܫܒܠܝ ܩܐ ܓܦܢ ܘܚܕ ܕܘܟܐ ܐܚܪܬܐ. ܒܬ ܗܡܙܡܚ ܡܣܘ ܒܢܝ̈ ܐܘܡܬܝ. ܒܕܐܗܐ ܚܘܪܙܐ ܐܢܐ ܒܥܝܢ ܚܕ ܪܝܫܐ ܒܢܝ̈ ܐܘܡܬܝ ܐܙܠܚ ܠܨܒܘܬܢ ܩܕܝܫܬܐ ܐܫܘܪܝܬܐ. ܘܦܪܝܫܐܝܬ ܩܕܡ ܡܢܗ ܒܢܝ̈ ܐܘܡܬܝ ܣܒܒ ܐܢܐ ܝܘܢ ܗܘܐ ܟܡܐ ܝܘܡܢ̈ܐ، ܝܥܢܝ ܐܢܐ ܦܠܝܛܢ ܗܘܐ ܐܘ 9 ܒܝܪܚܐ، 8 ܐܘ 9 ܒܝܪܚܐ ܚܪܬܐ ܕܥܪ ܗܘܐ ܠܝ ܝܘܡܐ ܕ17، ܝܥܢܝ ܝܘܡܐ ܕܥܒܪ ܐܢܐ ܕܥܪ ܗܘܐ ܠܝ ܠܣܝܕܢܝ. ܗܝܓܗ ܒܕܐܗܐ ܝܥܢܝ ܚܘܪܙܐ ܩܕܡ ܥܕܢܐ ܥܒܝܕܢ ܗܘܐ، ܘܐܬܝܢ ܗܘܐ ܦܠܝܛܐ. ܒܢܝ̈ ܐܘܡܬܝ، ܓܘ ܕܐܗܐ ܒܚܙܝܐ ܝܬܘܢ ܓܘ ܕܐܢܝ ܥܕܢܐ ܕܦܠܛܝ، ܐܢܐ ܩܪܒܐ ܗܘܝܐ ܗܘܐ ܓܘ ܩܨܬ ܕܬܘܪܟܝܐ ܕܡܚܝ ܗܘܐ ܠܗ ܥܒܪ ܗܘܐ ܠܗ ܒܥܝܐ ܫܩܠܐ ܚܕ ܗܠ 30 ܡܝܠܐ ܓܘ ܣܘܪܝܐ، ܘܩܕ ܡܕܥܪܐ ܠܗܘܢ ܐܢܐ refugees ܘܡܬܐ ܠܗܘܢ ܬܡܐ ܘܒܙܐ ܟܘܬܫܐ ܦܠܫܐ ܥܡ ܐܢܐ SDF ܕܣܘܪܝܐ ܩܕ ܝܗܘܐ ܐܢܐ ܚܝܠܘ̈ܬܐ ܕPYG ܕܩܘܪܕܝܐ ܘܫܘܠܐ، ܚܪܬܐ ܚܙܐ ܠܗܘܢ ܐܡܪܝܟܐ ܓܪܫ ܠܗ ܡܢ ܬܡܐ ܡܝܩܪܐ ܬܪܡܦ، ܪܒܐ ܒܥܩܠܕܪܘܬܐ ܥܒܕ ܠܗ ܫܘܠܐ، ܓܪܫܐ ܝܠܗ ܐܡܪܝܟܝܐ ܩܕ 200-300 ܦܝܫܐ ܗܘܐ، ܓܪܫܐ ܝܠܗ ܡܢ ܬܡܐ ܦܠܛܐ ܠܗ ܡܢ ܣܘܪܝܐ، ܘܚܫ ܠܗܘܢ، ܘܐܝܐ ܘܩܬ ܐܚܪܢܐ ܐܝܬܢ ܒܚܫܒܐ ܝܢܐ ܝܗܒܐ ܝܠܗ green light، ܝܥܢܝ ܝܗܒܐ ܝܠܗ إجازة ܩܕ ܘܨܦ ܕܥܒܪ ܚܕ ܩܐ ܐܘܪܕܘܓܢ ܩܕ ܡܚܝ ܗܘܐ ܬܡܐ ܠܓܪܒܝܐ ܕܣܘܪܝܐ، ܗܕܟܐ ܠܐ ܝܠܗ. ܠܐ ܝܗܘܐ green light، ܐܝܢܐ ܩܘܪܕܝܐ ܐܗܐ ܐܘܪܕܘܓܢ ܡܢ ܓܠܕܐ ܐܡܪܐ ܗܘܐ ܠܗ ܒܥܝ ܡܚܐ، ܒܥܝ ܡܚܐ، ܒܥܝ ܡܚܐ. ܘܥܕܬܐ ܝܢܐ ܒܢܝ̈ ܐܘܡܬܝ ܐܢܝ ܩܘܪܕܝܐ ܗܠ ܓܘ ܩܪܒܐ ܗܘܝܐ ܝܢܐ ܓܘ ܪܒܐ ܥܕܢܬ̈ܐ، ܩܘܪܕܝܐ ܒܥܝ ܫܩܠܝ ܚܐܪܘܬܐ ܐܘܦ ܓܘ ܬܘܪܟܝܐ، ܐܘܦ ܓܘ ܣܘܪܝܐ، ܒܥܝ ܥܒܕܝ ܗܘܐ ܐܝܐ، ܥܒܕܝ ܠܗܘܢ ܚܕ ܝܘܡܐ ܐܬܪܐ ܕܐܡܪܝ ܠܗ ܟܘܪܕܣܬܢ ܓܘܪܬܐ. ܐܝܬ، ܒܥܝ ܡܩܝܡܝ ܗܘܐ ܬܡܐ. ܓܗ ܐܢܝ ܐܚܪܢܐ ܟܡܐ ܟܘܪܕܣܬܢ̈ܐ ܒܥܝ ܡܩܝܡܝ ܗܘܐ، ܐܢܐ ܠܐ ܝܢܐ nation. ܝܥܢܝ ܠܐ ܝܢܐ ܚܕ، ܐܢܐ ܝܢܐ ܐܨܠܐ ܦܪ̈ܣܝܐ ܝܠܗ. ܦܐ ܟܡܐ ܐܬܪ̈ܘܬܐ ܒܥܝ ܡܩܝܡܝ ܩܐ ܓܢܗ ܐܬܪܐ، ܩܘܪܕܝܐ ܗܡܫܐ ܠܐ ܝܢܐ ܗܘܝܐ ܥܩܠܕܪ̈ܐ ܒܢܝ̈ ܐܘܡܬܝ. ܒܕܐܗܐ ܚܘܬܐ ܕܫܒܒ̈ܐ ܕܐܬܘܪ̈ܝܐ ܝܢܐ، ܐܗܐ ܟܝܒܢ ܕܝܢܣܬܝܐ ܝܠܗ ܠܥܡܐ ܐܬܘܪܝܐ ܬܒܝܠܐܝܬ. ܦܪܝܫܐܝܬ ܓܘ ܡܕܢܚܐ ܕܝܗܘܐ ܚܕܪ̈ܘܢܐ ܕܝܢ ܐܢܝ ܩܘܪܕܝܐ، ܘܚܠܛܐ، ܒܚܙܝܐ ܝܬ ܩܡ ܕܐܝܓܗ ܕܓܘ ܠܐ ܝܢܐ ܓܘ ܚܝܠܐ، ܥܒܕܝ ܠܗ ܓܢܗ ܪܒܐ ܨܦܝܝ. ܗܠ ܗܘܐ ܠܗܘܢ ܓܘ ܚܝܠܐ ܒܢܝ̈ ܐܘܡܬܝ ܒܩܕ ܐܚܪܢܐ ܟܢܫܝ. ܗܠ ܩܨܬ ܐܬܘܪ̈ܝܐ ܓܘ ܓܪܒܝܐ. ܩܘܪܕܝܐ ܠܐ ܝܠܗ ܚܕ protection ܩܬܝ ܐܚܟܝ ܒܥܝ ܩܕ ܩܨܬ ܐܬܘܪ ܡܕܡܚ ܠܗ ܡܫܢ ܐܚܪܢܐ. ܒܥܠܕܝܬ̈ܐ، ܒܪܫܘܬ، ܐܬܪܐ ܘܕܘܠܬܐ ܕܐܬܘܪ ܒܓܢܒܐ ܝܢܐ ܡܢ ܕܗܝ ܦܬܐ ܐܚܪܬܐ ܡܚܝܢܐ ܚܢܓܪ. ܒܕܐܗܐ ܝܠܗ ܕܐܢܝ ܚܝܠܘ̈ܬܐ ܕܩܘܪܕܝܐ ܪܓܫ ܠܗܘܢ ܩܕ ܐܚܪܢܐ ܐܡܪܝܟܐ ܪܓܫܬܐ ܝܠܗ ܒܝܗ ܩܕ ܐܢܐ ܠܐ ܝܢܐ ܪܙܐ ܪܒܐ، ܝܥܢܝ innocent ܐܢܫ̈ܐ ܕܠܐ ܓܢܝܐ ܝܢܐ ܩܘܪܕܝܐ، ܘܒܥܝ ܓܢܒܝ ܐܪ̈ܥܬܐ ܡܢ ܠܐܟܐ ܘܬܡܐ ܘܡܙܝܕܝ ܐܪ̈ܥܬܐ ܠܚܘܫܒܢܐ ܕܐܚܪܢܐ ܦܪܝܫܐܝܬ ܡܢܝ ܡܘܝܐ ܗܘܐ ܠܗ ܩܕ ܐܢܐ ISIS ܠܡܬܘ̈ܬܐ ܐܬܘܪ̈ܝܐ ܓܘ ܚܒܘܪ ܒܢܝ̈ ܐܘܡܬܝ ܩܘܪܕܝܐ ܠܝܕ ܥܒܝܕܐ ܠܗܘܢ ܠܒܠܐ ܠܗܘܢ ܬܡܐ. ܩܕ ܐܬܘܪ̈ܝܐ ܥܪܩ ܗܘܐ ܡܢ ܬܡܐ، ܐܢܐ ܐܪ̈ܥܬܐ ܒܥܝ ܡܙܝܕܝ ܗܘܐ. ܐܝܢܐ ܡܪܝܐ ܐܠܗܐ ܡܢܕܝܢ̈ܐ ܫܚܠܦ ܠܗܘܢ، ܚܙܐ ܠܘܟܘܢ ܬܘܪܟܝܐ ܡܛܝܬܐ ܗܘܐ ܗܠ رأس العين ܘܬܠ ܬܡܪ، ܓܘ ܬܡܐ ܠحدود ܨܠܝܬܐ ܘܥܒܪܬܐ ܘܠܕܪ، ܐܝܢܐ ܒܬܪ ܕܐܚܪܢܐ ܐܢܐ ܓܢܪ̈ܠܐ ܩܘܪܕܝܐ ܥܒܕܐ ܝܢܐ ܓܢܗ ܓܢܪ̈ܠܐ، ܩܕ ܠܝܬ ܠܗ ܝܕܥܝ ܡܢܕܝ، ܗܡܙܘܡܐ ܝܢܐ ܗܘ ܓܢܪܠ ܡܙܠܘܡ، ܐܡܪܐ ܝܠܗ ܩܐ ܚܝܘܕܐ ܝܠܗ ܡܚܝܠܘ̈ܬܐ ܕܐܣܕ، ܘܫܘܠܛܢܐ ܘܚܝܠܘ̈ܬܐ ܕܪܘܣܝܐ ܥܒܪܐ ܝܢܐ ܬܡܐ ܓܘ، ܐܕܝܐ ܓܘ ܡܢܒܝܓ، ܡܕܝܢܬܐ ܕܡܢܒܝܓ، ܝܗܘܐ ܒܚܙܝܐ ܝܬܘܢ ܚܝܠܘ̈ܬܐ ܕܪܘܣܝܐ ܘescort ܥܒܕܐ ܝܢܐ ܬܡܐ ܘܬܢܟ̈ܐ ܕܐܣܕ ܬܡܐ ܝܢܐ. ܐܘܦ ܙܐ ܡܢ ܓܒܐ ܕܚܣܟܐ ܥܒܪ ܗܘܐ ܠܗܘܢ ܚܝܠܘ̈ܬܐ ܕܐܣܕ ܘܣܩ ܠܗܘܢ ܗܠ ܬܠ ܬܡܪ ܘܥܠܘܠ ܡܢ ܬܠ ܬܡܪ ܕܡܛܝ ܗܘܐ ܠܗܘܢ ܬܡܐ ܘܥܠܡܐ ܩܒܘܠܐ ܒܫܝܢܐ. ܐܬܪܐ ܝܠܗ، ܕܗܘ ܐܬܪܐ ܝܠܗ، ܢܗܪ̈ܐ ܕܐܬܪܐ ܝܢܐ. ܒܕܐܗܐ ܝܠܗ، ܝܠܗ ܚܕ ܦܪܣܬ ܕܐܕܝܐ ܚܝܠܘ̈ܬܐ ܕܐܬܪܐ ܕܥܪܗܘܢ ܠܚܒܘܪ ܒܐܝܕܝܗܝ ܝܢܐ. ܐܚܪܢܐ ܓܪܓ ܐܢܝ ܐܬܘܪ̈ܝܐ ܕܝܢ ܛܠܒܝ ܡܢ ܚܘܟܡܐ ܩܕ ܐܢܝ ܩܘܪ̈ܕܝܐ ܕܝܢܐ ܘܥܪ̈ܒܝܐ ܥܒܝܪ̈ܐ ܓܘ ܕܐܢܝ ܡܬܘ̈ܬܐ ܐܬܘܪ̈ܝܐ ܦܠܛܝ. ܐܚܪܢܐ ܐܕܝܐ ܦܪܣܬ ܕܠܐ ܚܘܡܬܐ ܝܠܗ، ܐܚܪܢܐ ܡܒܝܘܢܐ ܐܚܪܢܐ ܚܒܘܪ ܒܬ ܦܝܫܐ ܗܠ ܚܘܕܒܪܢܘܬܐ ܕܐܣܕ، ܘܐܗܐ ܫܘܠܐ ܨܦܝܝ ܝܠܗ. ܘܐܚܪܢܐ ܐܢܝ ܐܘܪܣܢܝܐ، ܐܕܝܐ ܦܝܬ ܐܘܪܣܢܝܐ ܝܠܗ، ܒܢ ܡܬܝ ܕܐܟܝ ܒܬ ܡܠܚܡܝ ܠܗ ܣܘܪܝܐ. ܐܝܢܐ ܒܬ ܗܘܝܐ ܚܕ، ܝܥܢܝ ܠܐ، ܐܘܦ ܐܘܪܕܘܓܢ ܟܡܐ ܓܗ̈ܐ ܐܡܝܪܐ ܝܠܗ ܠܝܬ ܠܗ ܢܝܫܐ ܕܩܕ ܩܛܥ ܣܘܪܝܐ. ܐܘܦ ܣܥܘܕܝܐ ܣܙܓܪ ܗܘܐ ܠܗܘܢ، ܒܚܙܝܐ ܠܘܟܘܢ ܗܡܙܡܝܬ̈ܐ ܣܥܘܕܝܝ̈ܐ ܩܕ ܐܡܪܐ ܝܘܚ ܩܘܪ̈ܕܝܐ، ܟܪܘܟܘܢ ܝܠܗ ܕܐܙܠܝܬܘܢ ܠܓܒܐ ܕܚܘܟܡܐ ܩܘܢܛܪܘܢܝܐ، ܝܥܢܝ ܓܘ ܕܡܣܩܘܣ. ܝܥܢܝ ܚܝܕܝ ܥܡ ܕܡܣܩܘܣ، ܘܠܐ ܕܚܘܝܕ ܠܗܘܢ ܩܘܪ̈ܕܝܐ. ܗܠܒܬ ܒܢܝ̈ ܐܘܡܬܝ، ܐܣܕ ܙܐ 100 ܓܘ 100 ܠܐ ܗܡܢ ܒܝܗ، ܝܐ ܫܘܠܛܢܐ ܕܣܘܪܝܐ، ܐܢܝ ܗܠ ܒܬ ܥܒܕܝ ܚܕ ܦܨܠܐ ܣܙܓܪܐ ܥܡܗ، ܐܝܢܐ watch ܒܬ ܥܒܕܝ ܠܗܘܢ، ܗܡ ܬܘܪܟܝܐ ܗܡ ܐܢܝ ܐܚܪ̈ܢܐ. ܗܝܓܗ ܒܕܐܗܐ ܝܠܗ ܒܢܝ̈ ܐܘܡܬܝ، ܐܢܐ ܓܘ ܕܐܝܐ ܨܠܝܬܝ ܕܦܠܛ ܗܘܐ ܠܝ ܡܢ ܐܘܣܬܪܠܝܐ ܒܢܝ̈ ܐܘܡܬܝ، ܚܫ ܗܘܐ ܠܝ ܚܕ ܛܘܟܝܘ ܓܦܢ، ܕܡܝܢ ܗܘܐ ܩܬܘܟܘܢ ܒܕܐܗܐ، ܐܝܐ ܩܨܬ ܕܥܒܕ ܗܘܐ ܚܕ conference ܓܘܪܐ ܕܫܩܠ ܫܘܦܐ ܬܡܐ. ܘܡܘܪܝܙܐ ܒܓܦܢ، ܦܪܝܐ ܒܓܦܢ، ܘܒܬ ܡܘܕܝܐ ܒܫܘܠܛܢܐ ܐܫܘܪܝܐ ܒܣܘܪܓܘܢܘܬܐ ܡܒܪܟܬܐ ܕܫܢܬܐ ܕܒܐܬܝܐ ܝܠܗ. ܘܐܢܐ ܡܪܝܙܝܬ̈ܐ ܒܪܫ ܚܢܐ ܠܓܡܝ̈ܐ، ܗܠܒܬ ܐܚܢܢ ܝܕܥܚ ܗܘܐ ܩܕ ܐܗܐ ܛܘܦܢܐ ܒܐܬܝܐ ܝܗܘܐ، ܘܐܢܝ storms ܚܝܠܢ̈ܐ ܠܓܒܢ̈ܐ ܕܛܘܟܝܘ، ܘܡܚܝ ܗܘܐ ܠܗ ܒܢܝ̈ ܐܘܡܬܝ. ܐܢܐ ܬܡܐ ܝܘܢ ܗܘܐ ܓܗ ܕܝܗܘܐ ܩܨܬ ܪܒܐ ܡܝ̈ܐ ܥܒܝܪܐ ܝܗܘܐ ܓܘ ܪܒܐ ܕܘܟܢ̈ܐ، ܐܝܢܐ ܐܚܢܢ ܝܘܚ ܗܘܐ ܓܘ center، ܓܘ ܓܢܗ مركز، ܝܘܚ ܗܘܐ ܓܘ ܐܝܐ ܪܦܘܢܓܝ، ܬܡܐ ܝܘܢ ܗܘܐ ܐܢܐ، ܘܝܗܘܐ safe، ܝܥܢܝ ܨܦܝܝ ܝܗܘܐ. ܘܫܠܝ ܗܘܐ ܠܗ، ܝܥܢܝ ܠܐ ܓܫ ܗܘܐ ܠܗ ܪܒܐ ܐܢܝ storms. ܐܝܢܐ ܝܢ ܗܘܐ ܬܡܐ، ܘܓܘ Ministry of Foreign Affairs ܕܝܘܚ ܗܘܐ ܬܡܐ ܡܘܝܕܐ ܠܗ، ܩܕ ܗܡܙܘܡܐ ܝܗܘܐ ܥܡ ܐܡܪܝܟܝ̈ܐ، ܩܕ ܓܦܢܝ̈ܐ ܡܬܘܝܐ ܝܗܘܐ ܚܕ ܙܘܙܐ ܡܘܬܒ ܠܗܘܢ ܒܢܝ̈ ܐܘܡܬܝ ܒܐܘܪܚܐ ܕܐܡܪܝܟܐ ܩܐ ܣܘܪܝܐ ܘܩܐ ܓܪܒܝܐ. ܐܗܐ ܙܘܙܐ ܕܩܐ ܓܦܢ ܕܒܚ ܠܗ ܝܗܘܐ ܩܘܪܒܐ ܕ290 ܡܠܝܘܢ ܕܘܠܪ̈ܐ، ܝܗܒܐ ܠܗ ܩܐ Mnuchin، ܐܘ head Treasury ܕܐܡܪܝܟܐ ܒܢܝ̈ ܐܘܡܬܝ ܒܝܕܥܝܐ ܝܬܘܢ، Mnuchin، ܝܗܘܐ ܓܘ ܗܡܙܡܬܐ ܥܡܗ، ܘܬܪܡܦ، ܗܠܒܬ ܬܪܡܦ ܝܗܘܐ ܐܗܐ ܡܪܝܘܙܘ. ܗܝܓܗ ܐܡܝܪܗܘܢ ܩܕ ܐܢܐ ܝܢ ܗܘܐ ܬܡܐ ܒܢܝ̈ ܐܘܡܬܝ، ܩܡ ܕܐܢܐ ܚܕ email ܫܘܕܪܚ ܗܘܐ ܐܚܢܢ ܩܡ ܡܝܩܪܐ ܬܪܡܦ ܘܒܙܐ ܩܐ White House، ܩܕ ܬܡܚ ܗܘܐ ܐܚܢܢ، ܗܝܓܗ ܓܦܢܝ̈ܐ ܐܡܪܐ ܩܕ ܐܢܐ ܡܪܝܙܐ ܒܘܫ ܩܕܡܝܐ ܐܡܪܝܟܝ̈ܐ ܣܙܓܘܪܐ ܝܢܐ ܥܠ ܕܐܗܐ ܫܘܠܐ، ܘܐܗܐ ܕܒܚܬܐ ܩܕ ܐܢܐ ܐܡܪܢ ܗܘܐ ܩܬܝܗܝ ܩܕ ܒܘܫ ܙܘܕܐ ܐܕܝܐ ܪܒܐ ܐܢܢܩܝܬܐ ܝܠܗ ܕܚܕ ܙܘܙܐ ܒܘܫ ܙܘܕܐ، ܐܡܪܝܟܐ ܐܕܝܐ ܐܦܢ ܗܘܝܐ ܒܕܝܢܐ ܝܗܒܠܬܐ ܩܐ ܐܬܘܪ̈ܝܐ، ܚܪܬܐ ܐܚܢܢ ܡܕܪܚ ܠܗ، ܡܡܛܝܐ، ܣܒܒ ܐܢܝ ܝܢܐ ܓܘ ܥܝܪܩ ܒܢܝ̈ ܐܘܡܬܝ ܘܐܢܝ ܝܢܐ ܓܘ ܬܘܪܟܝܐ ܐܕܝܐ ܘܐܢܝ ܝܢܐ ܓܘ ܣܘܪܝܐ، ܐܢܝ ܒܘܫ ܗܣܢܝܐ ܝܠܗ ܡܢ ܐܘܪܚܐ ܕܝܦܠܘܡܛܝܐ ܓܦܢܝܐ ܕܡܡܛܝ ܠܗ. ܗܝܓܗ ܡܢܕܪܫ ܚܕ ܕܒܚܬܐ ܐܚܪܬܐ ܐܡܝܪܗܘܢ 50 ܠ60 ܡܠܝܘܢ ܕܘܠܪ̈ܐ، ܡܝܩܪܐ Mnuchin ܐܡܝܪ ܗܘܐ ܠܗ ܩܕ ܒܬ ܫܕܪܝ ܗܘܐ ܠܗܘܢ، ܘܩܐ ܕܐܝܐ aid، ܐܝܐ USAID، ܡܡܛܝܐ ܗܘܐ ܠܗܘܢ ܩܐ ܐܫܘܪ̈ܝܐ ܕܝܢܐ ܓܘ، ܒܘܫ ܙܘܕܐ ܐܡܪܚ ܠܗ ܚܣܟܐ، ܩܡܫܠܝ، ܚܒܘܪ، ܘܩܐ شمال ܕܥܝܪܩ، ܩܐ ܓܪܒܝܐ. ܐܗܐ ܝܗܘܐ ܐܗܐ ܕܒܚܬܐ ܒܘܫ ܙܘܕܐ ܒܢܝ̈ ܐܘܡܬܝ back to back، ܗܠܒܬ ܒܘܫ ܙܘܕܐ ܒܬ ܗܘܝܐ ܐܕܝܐ ܒܬ ܐܬܝܐ ܒܘܫ ܓܘܪܬܐ. ܢܝܫܐ ܝܠܗ ܩܕ ܐܢܐ، ܓܦܢܝ̈ܐ ܐܡܝܪܗܘܢ ܐܚܢܢ ܡܓܪܒܚ ܗܠ ܟܡܐ ܒܠܝܘܢ ܕܘܠܪ̈ܐ ܒܕܐܢܐ ܐܘܪ̈ܚܬܐ ܗܠ ܫܘܠܛܢܘܟܘܢ ܫܬܐܣ ܘܕܒܩ ܠܗ ܓܢܗ، ܐܝܢܐ ܐܚܢܢ ܗܠ ܕܐܝܐ ܐܘܪܚܐ ܕUSAID، ܓܦܢܝ̈ܐ ܩܐ USAID ܝܗܒܐ ܝܢܐ ܙܘܙ̈ܐ، 290 ܡܠܝܘܢ ܕܘܠܪ̈ܐ ܩܐ Mnuchin ܐܡܝܪܗܘܢ ܐܚܢܢ ܕܒܬ ܥܒܕܚ ܠܗܘܢ ܩܬܘܟܘܢ، ܝܥܢܝ credit line ܦܝܫܝ ܗܘܘ، ܐܘܦ ܐܢܐ ܐܚܟܝ ܩܐ ܐܫܘܪ̈ܝܐ ܕܓܪܒܝܐ ܘܩܐ ܐܢܐ ܕܝܢܐ ܡܢ ܣܘܪܝܐ. ܐܘܦ ܙܐ ܓܘ ܕܐܗܐ ܣܙܓܪܐ ܕܡܒܝܘܢܐ ܚܘܬܐ ܚܘܬܐ ܒܢܝ̈ ܐܘܡܬܝ، ܐܝܬܢ ܚܕ ܣܙܓܪܐ ܒܝܠ ܡܝܩܪܐ ܦܘܬܝܢ ܘܡܝܩܪܐ ܬܪܡܦ، ܐܘܦ ܙܐ ܡܝܩܪܐ ܐܘܪܕܘܓܢ ܘܡܝܩܪܐ ܐܣܕ. ܘܐܘܦ ܣܥܘܕܝܐ ܣܙܓܪܬܐ ܝܠܗ ܠܕܐܗܐ ܡܢܕܝ ܒܢܝ̈ ܐܘܡܬܝ ܩܕ ܐܢܐ ܡܬܘ̈ܬܐ ܐܬܘܪ̈ܝܐ ܙܐ ܕܝܢܐ ܓܘ ܚܒܘܪ ܕܥܪܝ ܕܐܟܝ ܕܝܗܘܐ ܩܕܡܬܐ، ܝܥܢܝ ܫܘܠܛܢܐ ܕܐܣܕ ܐܢܐ ܐܚܪܢܐ ܢܘܝ ܩܘܪܕܝܐ ܥܒܝܪܐ ܓܘ ܥܪܒܝܐ ܒܬ ܦܠܛ ܠܗܘܢ. ܐܘܪܣܢܝܐ ܙܐ ܡܢܕܝ، ܐܟܠܘܣܝܬ̈ܐ ܕܐܘܪܣܢܝܐ ܕܫܘܠܐ ܡܘܕܝ ܠܗ ܗܘܐ ܚܦܨܠܗ ܕܣܘܙܓܪܐ ܘܠܐ ܩܛܩܛܐ ܣܘܪܝܐ. ܐܝܢܐ ܥܝܪܩ ܒܢܝ̈ ܐܘܡܬܝ، ܐܘܦ ܙܐ ܠܝܬܢ ܩܛܩܛܐ، ܐܝܟ ܕܩܕ ܓܦܢܝܐ ܐܡܪܐ ܩܐ ܡܝܩܪܐ ܡܢܘܟܝܢ، ܐܘܦ ܙܐ ܐܡܝܪܐ ܗܘܐ ܩܐ ܦܘܡܦܝܘ، ܩܕ ܐܚܢܢ ܐܗܐ ܓܘܫܬܐ ܕܝܢܐ ܥܒܕܐ Syrian government، ܝܥܢܝ، ܒܬ ܗܘܐ ܓܘ exile ܡܘܝܠܐ، ܩܕ ܫܩܠ ܫܘܦܐ، ܠܐ ܝܠܗ ܢܝܫܐ ܕܩܛܩܛܐ ܕܥܝܪܩ، ܝܠܗ ܩܐ ܓܘ ܕܐܗܐ ܦܕܪܠܝܐ، ܣܒܒ ܥܝܪܩ ܗܘܐ ܠܗ federal، ܐܫܘܪ̈ܝܐ ܡܪܐ ܕܐܪܥܐ، ܡܪܐ ܕܬܫܥܝܬܐ، ܛܠܒܐ ܝܢܐ ܓܘ ܕܐܗܐ ܦܕܪܠܝܐ ܗܘܐ ܠܗܘܢ ܚܕ ܐܩܠܝܡܐ ܙܥܘܪܐ، ܘܠܐ ܝܢܐ ܩܛܩܘܛܐ ܥܝܪܩ. ܠܐܟܐ ܝܠܗ ܒܢܝ̈ ܐܘܡܬܝ ܩܕ ܐܚܢܢ ܩܨܬܢ ܒܬ ܐܙܠ ܩܕܡܝܐ ܪܒܐ ܫܦܝܪܬܐ، ܒܢܝ̈ ܐܘܡܬܝ ܐܙܠ ܘܙܐ ܚܪܝܐ ܦܝܫܐ ܝܗܒܐ ܒܢܝ̈ ܐܘܡܬܝ، ܘܐܢܐ ܒܚܫܒܢ ܡܢܕܝ ܗܘܐ USAID ܡܘܕܝ ܠܗ، ܐܘܦ ܙܐ ܡܝܩܪܐ ܦܢܣ ܡܕܘܥܐ ܗܘܐ، ܘܐܘܦ ܙܐ ܡܢܘܟܝܢ ܩܕ 50 ܠ60 ܡܠܝܘܢ ܕܘܠܪ̈ܐ immediately ܫܘܕܪܐ ܗܘܐ ܠܗܘܢ ܩܐ ܕܐܗܐ USAID، ܘܐܚܪܢܐ ܒܬ ܐܬܝ ܒܢܝ̈ ܐܘܡܬܝ ܣܒܒ ܓܦܢ ܕܡܘܩܪܒܐ ܠܗ ܝܠܗ 290 ܡܠܝܘܢ̈ܐ ܩܐ ܡܝܩܪܐ ܡܢܘܟܝܢ، ܩܐ Treasury، ܩܕ ܐܢܝ ܝܗܒܝ ܠܗܘܢ ܩܐ USAID، ܩܕ ܐܡܪܝܟܝ̈ܐ ܝܢܐ ܕܝܗ ܦܠܚܐ ܬܡܐ ܓܘ ܫܘܩܐ ܓܘ ܓܪܒܝܐ ܒܢܝ̈ ܐܘܡܬܝ. ܐܝܢܐ ܒܢܝ̈ ܐܘܡܬܝ ܐܗܐ ܛܠܒܬܐ ܕܝܢ ܐܢܐ ܩܬܝ ܦܘܪܦܠܝ ܡܢ، ܝܥܢܝ، ܡܢܕܝ ܗܠ ܕܐܗܐ ܫܘܠܛܢܐ ܢܫܬܣ ܓܘ ܓܠܘܬܐ، ܓܪܒܡܘܢ ܐܝ ܒܨܘܪܬܐ ܗܠ 1 ܒܠܝܘܢ ܠ2 ܒܠܝܘܢ ܕܘܠܪ̈ܐ ܐܙܠ ܘܙܐ ܡܩܡܘܢ، ܠܐ 500 ܡܠܝܘܢ ܕܘܠܪ̈ܐ، 600 ܡܠܝܘܢ ܕܘܠܪ̈ܐ، ܠܐ ܝܠܗ ܫܘܠܐ ܩܕ ܡܨܐ ܡܪܝܙ ܠܗܘܢ ܐܫܘܪ̈ܝܐ ܡܢܕܪܫ ܬܡܐ. ܐܝܢܐ ܐܢ ܐܣܩܝ ܐܢܐ ܕܒܚܝܬ̈ܐ ܕܓܪܒܝܐ، ܝܥܢܝ ܕܝܢܐ ܒܐܬܝܐ ܡܢ ܡܥܪܒܐ ܘܡܢ ܓܦܢ، ܘܐܘܦ ܟܐܝܢܐ ܐܡܪܬ ܠܗ ܚܕ ܡܢܕܝ ܚܘܬܐ ܚܘܬܐ ܒܐܘܪܚܐ ܕܓܦܢ، ܝܥܢܝ ܗܡܙܘܡܐ ܝܢܐ ܡܢ ܓܦܢ ܩܕ ܒܬ ܕܒܚܝ، ܘܡܢ ܐܡܪܝܟܐ، ܟܢܕܐ، ܐܘܣܬܪܠܝܐ، ܐܚܪܢܐ ܐܘܦ ܐܘܣܬܪܠܝܐ approach ܦܝܫܬܐ ܝܠܗ ܥܒܝܕܬܐ ܒܕ ܡܝܩܪܐ ܦܘܡܦܝܘ، ܩܕ ܐܘܦ ܐܝ ܡܩܪܒܐ ܚܕ ܙܘܙܐ ܩܐ ܕܐܗܐ USAID، ܘܐܘܣܬܪܠܝܐ ܒܕܪܫܐ ܠܗ ܡܢܕܝ، ܩܕ ܒܠܟܐ ܕܐܦ ܐܢܝ ܚܕ 200 ܡܠܝܘܢ ܕܘܠܪ، 300 ܡܠܝܘܢ ܕܘܠܪ ܐܘܣܬܪܠܝܐ ܕܒܚܐ، ܩܕ ܐܢܝ ܡܣܩܝ ܠܗܘܢ ܚܕ 2 ܒܠܝܘܢ ܕܘܠܪ. ܐܢܐ ܩܐ ܓܦܢ ܐܡܪܝ، ܐܚܪܢܐ ܩܐ ܬܪܡܦ ܐܚܪܢܐ ܡܢܕܝ ܡܝܙܓܐ ܝܠܗ ܡܬܐ، ܩܕ ܐܣܩܝ ܠ2 ܒܠܝܘܢ، ܘܬܪܡܦ ܐܗܐ study ܥܒܕ ܗܘܐ ܠܗ ܒܢܝ̈ ܐܘܡܬܝ، ܐܗܐ ܡܢܘܟܝܢ ܪܒܐ ܨܦܝܝ ܐܢܫܐ ܝܠܗ، ܐܡܝܪܗ fast ܐܢܐ ܫܘܕܪܐ ܗܘܐ ܘܫܕܪܐ ܐܚܪܢܐ. ܐܝܢܐ ܫܘܠܛܢܐ ܒܫܩܠܐ ܫܘܦܐ ܒܢܝ̈ ܐܘܡܬܝ ܒܬ ܫܬܐ ܫܢܬܐ ܕܒܐܬܝܐ ܝܠܗ، ܡܢ ܗܠ ܡܢ ܬܡܐ ܒܬ ܦܠܚ ܡܢ ܐܬܪܐ ܕܓܦܢ، ܘܒܢܝ̈ ܐܘܡܬܝ ܫܦܝܪܬܐ ܡܕܝܢܬܐ ܝܠܗ ܬܡܐ ܘܪܗܬ ܝܠܗ، ܘܐܢܐ ܐܫܘܪ̈ܝܐ ܕܝܢ ܒܢܝ̈ ܐܘܡܬܝ، ܐܢܐ ܡܢܕܪܫ ܓܒܐ ܕܦܠܛܝܢܐ ܓܘ November ܩܕ ܐܙܠܚ ܕܝܢܐ 9 ܟܠܦܬ ܡܛܝܐ ܬܡܐ. ܘܐܚܪܢܐ ܐܚܪܢܐ ܕܘܢܐ ܥܒܕܐ study ܘܕܘܢܐ ܥܒܕܐ interview ܡܢܝܗܝ ܓܘ ܐܘܪܕܢ ܘܥܒܕܢ interview ܓܘ ܬܘܪܟܝܐ ܙܐ، ܘܒܓܠܕܘܬܐ ܒܬ ܥܒܕܝ ܓܘ ܒܝܪܘܬ interviews. ܘܐܦܢ ܕܗܘܝ ܫܠܠܬܐ ܪܒܐ ܓܘ ܡܕܢܚܐ ܡܨܥܝܐ، ܐܝܢܐ ܡܢܕܪܫ ܐܢܐ ܥܒܕܢ ܐܢܐ interviews ܩܕ ܐܫܘܪ̈ܝܐ ܕܝܢ، ܚܕ ܣܗܡܐ ܡܢܝܗܝ ܩܠ ܬܚܡܝܢܐ 500 ܘܝܙܐ، ܝܥܢܝ، ܐܢܐ ܝܢܐ ܟܠܦܬ̈ܐ ܒܢܝ̈ ܐܘܡܬܝ، 500، ܩܕ ܥܒܪܝ ܬܡܐ ܚܕ 2000 ܐܬܘܪܝܐ ܗܘܝ ܬܡܐ community ܓܘ ܛܘܟܝܘ، ܓܕ ܫܘܠܛܢܐ ܐܫܘܪܝܐ ܫܬܐܣ ܬܡܐ ܩܕ ܗܘܝ ܠܗ ܚܕܪ̈ܘܢܐ ܘܚܕ community ܕܓܢܢ ܙܐ ܬܡܐ. ܒܢܝ̈ ܐܘܡܬܝ ܐܝܩܪܐ ܝܬܘܢ ܙܐ، ܐܢܐ ܠܐ ܡܪܝܚܢ ܐܢܐ ܚܘܪܙܐ ܒܬ ܗܘܝ ܪܒܐ ܟܪܝܐ، ܘܡܢ ܬܡܐ ܦܠܛ ܗܘܐ ܠܝ ܩܐ ܕܗܘ forum ܕܒܫܩܠܐ ܗܘܐ ܫܘܦܐ ܒܢܝ̈ ܐܘܡܬܝ ܐܗܐ ܫܢܬܐ ܫܩܝܠ ܠܗ ܫܘܦܐ ܓܘ ܐܬܪܐ ܕܝܘܢܝܐ، ܓܘ ܝܘܢܢ، ܓܘ ܓܪܝܣ ܝܘܚ ܗܘܐ ܬܡܐ. ܘܐܝܬ ܗܘܐ ܐܘܦ ܙܐ ܡܢܕܪܫ ܕܒܪܢܐ ܕܥܬܝܩܐ ܕܝܣܪܝܠ، ܪܒܐ ܗܘܡܙܡ ܠܢ ܡܝܕܠ ܬܡܐ ܗܘܐ ܡܢܕܪܫ ܡܝܩܪܐ ܐܘܠܡܪܬ، ܘܐܝܬ ܗܘܐ ܐܣܦܪ ܚܕ ܡܢ ܘܙܝܪ̈ܐ ܕܦܘܪܬܘܓܠ، ܘܐܝܬ ܗܘܐ ܘܙܝܪ̈ܐ ܕܐܬܪ̈ܘܬܐ ܐܚܪ̈ܢܐ ܐܬܝܐ، ܪܒܐ ܨܦܝܝ ܗܘܐ ܒܢܝ̈ ܐܘܡܬܝ بالنسبة ܩܨܬܐ ܕܐܬܘܪ̈ܝܐ ܕܝܢ ܒܒܪܝܣܡ ܫܠܝܐܝܬ ܠܐ ܒܘܠܘ ܠܒܪܫ ܚܠܐ ܠܩܕܡܝܐ ܒܢܝ̈ ܐܘܡܬܝ ܐܬܪ̈ܘܬܐ، ܘܗܘܐ ܒܣܝܡܐ ܡܝܩܪܐ ܬܪܡܦ، ܒܢܝ̈ ܐܘܡܬܝ ܐܝ ܬܚܡܢܬܐ ܝܩܛܝܬܘ ܕܓܪܫ ܚܠܘܬܗ ܨܠܠܬܐ ܝܠܗ، ܐܬܘܪ̈ܝܐ ܠܐ ܟܪܒܝ، ܘܠܐ ܙܕܥܝ، ܐܬܘܪ̈ܝܐ ܕܝܢ ܠܐ ܚܙܝ ܚܘܙܕܓܐ ܐܚܪܢܐ ܪܒܐ ܓܘܪܐ، ܘܚܘܙܕܓܐ ܓܘܪܐ ܐܬܝܐ ܝܠܗ ܒܢܝ̈ ܐܘܡܬܝ ܡܢ ܫܕܩܐ ܕܝܘܢܕܡ ܟܢܐ ܘܫܕܩܐ ܡܨܚ ܐܡܪܚ ܫܘܬܐܣܢ ܘܥܕܬܬܢ ܘܐܓܐ ܓܢܕܝ ܩܕ ܐܢ ܚܕ 800 ܐܠܦ̈ܐ ܡܢ 1 ܡܠܝܘܢ ܡܢ ܥܝܪܩ ܟܒܝܫ ܠܗܘܢ، ܘܚܪܬܐ ܡܢ ܣܘܪܝܐ ܡܘܬܝ ܠܗ ܒܪܫ ܣܘܪܝܐ، ܐܘܦ ܐܢܝ ܟܒܝܫ ܠܗܘܢ ܚܫ ܠܗܘܢ. ܐܝܢܐ ܦܝܫܝ ܡܘܕܪܐ ܚܕ ܣܗܡܐ، ܚܕ ܣܗܡܐ ܐܚܪܢܐ ܒܢܝ̈ ܐܘܡܬܝ ܐܡܪܝ، ܐܩܠܝܡܐ ܐܫܘܪܝܐ ܠܐ ܝܠܗ ܪܒܐ ܪܚܩܐ ܒܬ ܫܬܐܣ ܓܘ ܓܪܒܝܐ، ܘܚܪܬܐ ܒܢܝ̈ ܐܘܡܬܝ، ܐܝܟ ܐܗܐ ܫܘܠܐ ܕܥܒܕܘܟ ܒܢܝ̈ ܐܘܡܬܝ ܠܐ ܝܠܗ ܩܐ ܕܝܢ. ܐܚܢܢ ܠܐ ܝܘܚ ܠܐ ܓܘ ܫܘܠܛܢܐ، ܠܐ ܝܘܚ ܓܘ ܦܪܠܡܢ، ܠܐ ܝܘܚ ܓܘ ܚܘܟܡܐ، ܝܥܢܝ ܓܘ government، ܒܬ ܗܘܚ ܚܕܟܡܐ ܡܠܘܟܐ، ܐܝܢܐ ܥܡܐ ܐܬܘܪܝܐ ܩܐ ܕܥܬܝܕ ܒܢܝ̈ ܐܘܡܬܝ ܚܕ ܫܬܐܣܬܐ ܓܘܪܬܐ ܒܬ ܗܘܝܐ ܠܗ، ܡܢ ܣܒܒ ܒܢܝ̈ ܐܘܡܬܝ ܠܐ، ܨܒܘܬܐ ܩܕܝܫܬܐ ܐܫܘܪܝܬܐ ܕܠܐ ܒܐܪܥܐ ܕܘܓܠܐ ܝܠܗ، ܠܐ ܗܘܝܐ. ܐܘ ܗܬܢ ܒܢܝ̈ ܐܘܡܬܝ ܗܘܝܐ ܝܢܐ ܗܡ ܡܢ ܥܕܬܐ، ܗܡ ܡܢ ܥܠܡܐ، ܡܢ civil، ܩܘܪܒܐ ܕ1700 ܫܢ̈ܐ ܗܘܝܢܐ ܡܩܘܘܚܐ ܠܕܐܗܐ ܡܢܕܝ. ܩܕ ܦܘܠܚܐ ܓܘܢ ܠܐ ܐܬܝ ܗܘܐ ܡܢ ܣܒܒ ܐܚܢܢ ܓܪܓ ܡܕܥܪܚ ܐܪܥܐ، ܐܪܥܐ ܕܐܫܘܪ. ܕܠܐ ܐܪܥܐ ܠܝܬܢ ܠܐ ܨܒܘܬܐ، ܠܐ security، ܠܐ ܫܝܢܐ، ܠܐ ܟܘ ܡܢܕܝ ܩܐ ܥܡܢ. ܦܝܫܚ ܩܘܠܐ ܩܐ ܐܚܪ̈ܢܐ، ܦܝܫܚ ܪ̈ܥܝܬܐ ܩܐ ܐܚܪ̈ܢܐ. ܗܝܓܗ ܒܕܐܗܐ ܝܠܗ ܐܪܥܐ ܓܪܓ ܕܥܪܐ ܒܢܝܬܐ. ܗܕܝܐ ܩܨܬ ܕܐܬܘܪ، ܐܚܪܢܐ ܠmap ܝܠܗ، ܣܒܒ ܐܗܐ group ܕܝܢ، ܬܚܘܬ ܫܡܐ ܕSave Assyria Front ܒܢܝܬܐ، ܦܠܚ ܠܗ ܘܡܕܥܝܐ ܠܗ ܟܪܝܐܝܬ ܡܘ ܝܠܗ ܨܒܘܬܢ. ܘܐܢܝ ܗܘܡܢ ܠܗܘܢ ܕܝܠܗܘܢ ܕܘܢܐ ܚܕ group ܕܝܠܗ ܐܬܘܪܝܬܐ، ܠܐ ܝܠܗ ܦܠܚܐ ܡܢ ܐܝܪܢ، ܠܐ ܝܠܗ ܡܢ ܬܘܪܟܝܐ، ܠܐ ܝܠܗ خاين، ܐܝܢܐ ܢܘܓܐ ܕܐܢܝ ܕܦܠܝܫܐ ܝܢܐ ܩܪܒܬܝ ܘܠܐ ܩܕܡܝܐ. ܐܗܐ، ܐܡܝܪܗ ܕܘܠܗ ܕܥܪܘܢ ܐܢܝ. ܐܢܐ ܐܝܬܠܗܘܢ ܗܩܘܝܬܐ، ܐܢܐ ܐܝܬܠܗܘܢ، ܓܪܓ ܣܦܝܪ ܥܒܕܝ ܠܗ ܩܨܬ. ܠܐ ܐܢܝ ܕܝܢܐ ܩܘܠܐ ܕܐܚܪ̈ܢܐ، ܣܒܒ ܐܢܝ ܚܪܬܐ ܒܬ ܗܘܝ ܐܝܟ ܕܐܢܝ ܕܫܡܢ̈ܐ ܗܟܡ ܥܠܢ، ܒܐܘܪܚܐ ܕܚܕܟܡܐ ܐܬܘܪ̈ܝܐ ܕܝܢܐ ܩܘܠܐ ܕܐܢܝ. ܐܝܐ ܠܐ ܗܘܝܐ. ܒܕܐܗܐ ܝܠܗ ܥܡܐ ܐܫܘܪܝܐ ܗܘܐ ܗܫܝܪ، ܐܝܬ ܗܘܐ ܫܘܬܐܣ̈ܐ، ܫܘܬܐܣ̈ܐ ܝܢܐ ܚܕ ܡܢ ܕܐܢܝ ܫܘܬܐܣ̈ܐ ܘܝܢܐ ܡܨܢ ܐܡܪܢ ܒܢܝܬܐ ܙܒܢܢ̈ܐ. ܘܠܐ ܩܡܘ ܩܨܬܢ ܠܐ ܦܪܡܝ ܗܘܐ ܠܗ؟ ܙܐ ܕܐܟܝ ܦܪܡܝ ܠܗܘܢ ܐܕܝܐ؟ ܫܪܪܐ ܒܢܝܬܐ ܒܕܘܙܘܬܐ ܦܪܩ ܠܘܟܘܢ. ܘܐܚܢܢ ܓܘ ܐܘܪܚܐ ܩܕ ܥܡܐ ܐܬܘܪܝܐ ܒܬ ܗܘܝ ܠܗ ܐܚܪܢܐ ܐܬܪܐ. ܝܥܢܝ ܐܗܐ ܒܢܘܪܐ ܦܝܫܠܗ ܡܘܬܒܐ. ܐܗܐ mandate ܦܝܫܬܐ ܝܠܗ ܝܗܒܠܬܐ ܡܢ White House ܒܢܝܬܐ ܘܡܢ Kremlin ܘܡܢ ܛܘܟܝܘ ܘܡܢ ܩܕ ܐܬܘܪ ܒܕ ܝܬܒܐ. ܠܐ ܙܕܝܡܘܢ، ܕܝܢ ܒܐܡܪܐ ܠܐ ܙܕܝܡܘܢ، ܝܥܢܝ ܐܬܘܪ ܒܬ ܝܗܒܐ ܝܠܗ. ܘܚܪܬܐ ܚܪܬܐ ܠܐܘܦ ܐܝܪܢ ܒܬ ܣܙܓܪܐ ܒܫܝܫܠܐ ܐܝܕܢ. ܡܓܒܘܪ ܝܠܗ. ܠܐ ܩܕ ܡܘ، ܩܕ ܐܚܢܢ ܚܫܒܐ ܗܘܐ ܨܦܝܝ ܒܬ ܗܘܐ ܚܬܐ. ܐܢܝ ܒܝܕܥܝܐ ܝܢܐ. ܩܕ ܡܕܝ̈ܐ، ܪܒܐ ܡܢ ܦܪܘܦܣܘܪ̈ܐ ܦܪ̈ܣܝܐ ܒܐܡܪܐ، ܡܕ ܪܒܐ ܚܠܛܐ ܓܘܪܐ ܗܘܝܬܐ ܝܠܗ ܩܕ ܢܦܠ ܠܗܘܢ ܡܚܝܐ ܠܗܘܢ ܢܝܢܘܐ. ܣܙܓܪ ܠܗܘܢ ܡܢ ܕܐܢܝ ܩܢܝܢ̈ܐ ܓܘ ܒܒܠ ܕܚܟܘܡܐ ܝܘܢ terrorist. ܡܚܝ ܠܗܘܢ ܚܕ ܥܕܢܐ ܪܒܐ ܩܕ ܐܬܘܪ ܠܐ ܝܗܘܐ ܗܡܘܢܐ ܒܢܘܡܬܐ ܩܕ ܐܢܐ ܒܬ ܐܫܘܪ ܒܬ ܥܒܕܝ ܠܗ. ܡܢ ܡܕܝܢܝܘܬܐ، civilization ܕܪܝܐ ܠܢ، ܡܕܝ̈ܐ ܕܪܝܐ ܠܗܘܢ 1500 ܫܢ̈ܐ ܒܪܝܐ. ܐܢ ܐܬܘܪ ܗܘܐ ܦܝܫܬܐ، 1500 ܫܢ̈ܐ ܐܚܪ̈ܢܐ ܕܘܢܝܐ ܕܝܗ ܒܘܫ ܠܩܕܡܝܐ ܗܘܐ ܒܢܘܡܬܝ. ܝܥܢܝ ܐܕܝܐ ܚܝܫܐ ܐܘܦ ܠܡܪܣ ܡܓܠܕܐ ܘܕܘܟܢ̈ܐ ܐܚܪ̈ܢܐ. ܐܝܢܐ ܡܢܕܪܫ، ܐܬܘܪ ܒܬ ܩܝܡܐ ܡܢܕܪܫ ܒܢܘܡܬܝ ܒܬ ܫܪܝܐ ܡܢ ܚܕ ܡܢܕܝ ܙܥܘܪܐ، ܕܘܢܝܐ ܒܬ ܐܙܠ ܫܠܡܐ ܒܘܫ ܙܘܕܐ ܒܢܘܡܬܝ، ܠܐ ܗܘܝ ܩܪܒܐ ܐܚܪܢܐ ܓܘ ܕܥܬܝܕ ܩܕ ܐܗܐ world order ܕܝܢܐ ܐܡܪܝܟܐ ܒܐܝܕܗ ܫܩܠܬܐ ܝܠܗ ܡܪ ܩܪܒܐ ܬܝܒܐ ܝܠܗ ܩܕܡܝܐ، ܨܦܝܝ ܫܘܠܐ ܗܘܝܐ ܝܠܗ. ܐܘܦ ܐܘܪ̈ܣܢܝܐ ܨܦܝܝ ܥܒܝܕܐ ܝܢܐ ܩܐ ܕܐܝܐ ܩܕ ܐܢܐ ܐܬܪ̈ܘܬܐ ܙܥܘܪ̈ܐ ܠܐ ܩܝܡܝ ܥܒܕܝ ܪܒܐ ܫܓܘܫܝܐ، ܪܒܐ ܓܘܪ̈ܐ ܨܘܢ̈ܐ. ܩܘܪܒܢܘܟܘܢ ܪܓܝܟܘܢ ܝܠܗ ܣܝܠܕܐ ܒܢܘܡܬܝ، ܘܡܢܬܝܢܬܐ ܒܢܘܡܬܝ، ܘܐܙܘܙܐ ܐܬܐ ܠܗ ܒܢܘܡܬܝ ܡܢ USAID، ܒܢܘܡܬܝ ܐܢܫ̈ܐ ܝܢܐ ܒܪܚܨܐ ܕܐܗܐ ܡܢܕܝ. ܐܚܢܢ ܕAUIAF، Assyrian Universal Independent Activist Forum، ܩܕ ܝܘܚ ܗܘ ܣܬܘܢܐ ܒܘܫ ܚܝܠܢܐ ܕSave Assyria Front ܘܢܛܘܪܗ، ܒܢܘܡܬܝ، ܐܘܦ ܫܘܠܛܢܐ ܕܥܝܪܩ ܕܝܫ ܬܘܗܘܪܐ ܝܠܗ ܒܝܢ. ܒܝܕܥܝܐ ܝܠܗ ܐܚܢܢ ܫܠܡܝ̈ܐ ܝܘܚ، ܘܒܝܗܒܐ ܠܢ إقليم ܒܢܘܡܬܝ. ܩܘܪܒܢܘܟܘܢ ܪܓܝܟܘܢ ܝܠܗ ܣܝܠܕܐ ܘܗܠ ܚܘܪܙܐ ܕܒܬ ܐܬܐ ܒܫܘܩܪܘ ܒܫܠܡܐ. ܦܘܫܘܢ ܒܫܝܢܐ.